ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ. ܡܛܝܚ ܗܕܝܐ ܕܪܣܐ ܕ14. ܓܘ ܕܪܣܐ ܕ13 ܫܪܚ ܗܘܐ ܠܢ موضوع ܩܕܡܝܐ ܡܢ ܥܘܦܦܐ ܕܬܡܝܘܬܐ ܓܒܪܝܐ. ܡܘܕܟܪ ܗܘܐ ܠܢ ܣܚܐ ܝܠܗ ܡܢܝܢܐ ܐܘ ܡܫܚܠܦܢܐ، ܐܘ ܡܢܝܢܐ ܥܘܦܦܐ ܒܡܫܚܠܦܢܐ. ܟܡܝܘܬܐ ܝܠܗ ܬܪܝ ܣܚ̈ܐ ܐܘ ܒܘܫ ܙܘܕܐ ܦܪܫ ܒܝܢܝܗܝ، ܝܢ ܟܘܢܫܐ ܝܢ ܒܘܨܪܐ. ܣܚܝܬܐ ܝܠܗ ܟܡܝܘܬܐ ܡܪܐ ܬܪܝ ܣܚ̈ܐ. ܐܢ ܟܡܝܘܬܐ ܗܘܐ ܒܣ ܬܪܝ ܣܚ̈ܐ ܡܘ ܩܪܝ ܠܗ؟ ܣܚܝܬܐ. ܫܩܠ ܗܘܐ ܠܢ ܕܐܟܝ ܡܥܦܦܚ ܣܚܐ ܒܟܡܝܘܬܐ ܓܒܪܝܬܐ. ܐܡܝܪܢ ܐܘܐ ܣܚܐ ܦܐܫ ܥܘܦܦܐ ܒܟܠ ܣܚܐ ܡܢ ܟܡܝܘܬܐ ܓܒܪܝܬܐ. ܦܐ ܓܘ ܕܐܝܐ ܩܫܬܐ ܟܡܐ ܣܚ̈ܐ ܝܠܗ؟ ܬܪܝ. ܦܐ ܐܘܐ ܣܚܐ ܦܐܫ ܥܘܦܦܐ ܒܬܪܬܢܝܗܝ. ܘܓܘ ܥܕܢܐ ܕܥܘܦܦܐ ܡܥܦܦܚ ܩܕܡܝܐ ܥܒܘܕܐ، ܥܒܘܕܐ ܝܠܗ ܡܢܝܢܐ، ܚܪܬܐ ܣܡܟܬ، ܡܢ ܕܐܢܝ ܡܥܦܦܬ ܠܗ 100 ܓܘ 100 ܡܢ ܣܡܟܬ، ܣܒܒ ܐܣܣܐ ܓܘ ܥܘܦܦܐ لازم ܗܘܝ ܝܬܐ. ܘܓܘ ܥܘܦܦܐ ܐܣܣܐ ܝܬܐ ܡܘ ܥܒܕܚ ܒܐܣܐ؟ ܟܢܫ ܐܣܐ. ܗܪ ܗܕܟ ܫܩܠ ܗܘܐ ܠܢ ܐܢ ܗܘܐ ܠܢ ܣܚܝܬܐ ܡܪܒܥܬܐ، ܐܘ ܡܨܚ ܩܪܚ ܠܗ ܟܡܝܘܬܐ، ܒܣ ܐܝܓܗ ܕܟܡܝܘܬܐ ܗܘܐ ܠܗ ܬܪܝ ܣܚ̈ܐ، ܡܥܢܝܐ ܕܝܗ ܣܚܝܬܐ ܝܠܗ. ܡܐܝܟܐ ܝܕܥ ܠܝ ܬܪܝ ܣܚ̈ܐ ܝܠܗ؟ ܐܡܝܪܢ ܡܘܕܝ ܦܪܫ ܒܝܢ ܣܚܐ ܘܣܚܐ؟ ܝܢ ܝܬܝܪ ܝܢ ܒܨܪ. ܦܐ ܐܝܐ ܣܚܝܬܐ ܡܪܒܥܬܐ. ܡܘܕܝ ܡܥܢܝܐ ܣܚܝܬܐ ܡܪܒܥܬܐ؟ ܝܥܢܝ ܐܢ ܐܡܪܝ ܬܪܝ ܐܣ ܬܪܝ، ܝܥܢܝ ܬܪܝ ܒܬܪܝ. ܐܢ ܐܡܪܝ ܬܠܬܐ ܐܣ ܬܪܝ، ܝܥܢܝ ܬܠܬܐ ܒܬܠܬܐ. ܦܐ ܐܦ ܐܝܐ ܐܝܬ ܠܘܟ ܩܫܬܐ ܡܪܒܥܬܐ، ܝܥܢܝ ܡܥܢܝܐ ܕܝܗ ܐܝܐ ܩܫܬܐ ܡܚܝܬܐ ܒܬ ܓܢܗ، ܒܬ ܝܬܐ. ܕܐܟܝ ܡܚܚ ܣܚܝܬܐ ܒܬ ܣܚܝܬܐ؟ ܣܚܐ ܩܕܡܝܐ ܡܢ ܣܚܝܬܐ ܩܕܡܝܬܐ ܦܝܫܐ ܥܘܦܦܬܐ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ. ܘܣܚܐ ܬܪܝܢܐ ܡܢ ܣܚܝܬܐ ܩܕܡܝܬܐ ܦܝܫܐ ܥܘܦܦܬܐ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ. ܥܡ ܥܘܦܦܐ ܕܝܕܥܐ. ܝܥܢܝ ܐܢ ܡܚܬ ܐܘܐ ܣܚܐ ܒܬ ܕܐܘܐ ܣܚܐ ܩܕܡ ܡܢ ܕܝ، ܡܚܬ ܝܕܥܐ ܣܝܘܡܐ ܒܬ ܣܝܘܡܐ ܣܝܘܡܐ، ܒܣ ܐܝܓܗ ܕܝܠܗ ܣܚܐ ܩܕܡܝܐ ܠܐ ܟܬܒܚ ܠܗ ܣܝܘܡܐ. ܐܟܐ ܕܝ ܡܚܬ ܐܘܐ ܒܬ ܕܐܘܐ، ܣܝܘܡܐ ܒܬ ܣܝܘܡܐ ܣܝܘܡܐ ܘܡܚܬ ܣܡܟܬ ܒܬ ܚܡܫܐ. ܣܝܘܡܐ ܒܬ ܣܝܘܡܐ ܣܝܘܡܐ ܘܡܚܬ ܚܡܫܐ ܒܬ ܣܡܟܬ. ܣܝܘܡܐ ܒܬ ܣܝܘܡܐ ܣܝܘܡܐ ܘܡܚܬ ܚܡܫܐ ܒܬ ܚܡܫܐ. ܒܣ ܣܢܝܐ ܝܠܗ. ܟܘ ܟܬܒܐ ܝܠܗ ܟܬܝܒܐ ܝܠܗ ܟܠ ܚܕ ܡܥܦܦ ܠܗ ܗܘܝܐ ܕܝܕܥܐ، ܠܐ. ܩܕܡܝܐ ܡܥܦܦ ܠܗ ܝܕܥܐ ܘܦܪܩ ܡܢܝܗܝ. ܕܐܬܚ ܗܕܝܐ ܥܦܦ، ܐܝܐ ܡܘܕܝ ܝܠܗ؟ ܟܡܝܘܬܐ، ܡܨܚ ܐܡܪܚ ܠܗ ܒܬ ܟܡܝܘܬܐ. ܐܝܐ ܟܡܝܘܬܐ ܡܪܐ ܕܟܡܐ ܣܚ̈ܐ ܝܠܗ؟ ܬܪܝ. ܐܦ ܐܝ ܟܡܝܘܬܐ ܡܪܐ ܕܟܡܐ ܣܚ̈ܐ ܝܠܗ؟ ܬܪܝ. ܡܨܚ ܐܡܪܚ ܠܗ ܣܚܝܬܐ ܒܬ ܣܚܝܬܐ ܐܘ ܟܡܝܘܬܐ ܒܬ ܟܡܝܘܬܐ. نفس المندي. ܣܚܐ ܩܕܡܝܐ ܦܐܫ ܥܦܘܦܐ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ ܐܘ ܡܢ ܟܡܝܘܬܐ ܬܪܝܢܬܐ. ܕܐܬܚ ܡܥܦܦܚ ܠܗ، ܬܠܬܐ ܨܕܐ ܐܣ ܬܪܝ، ܡܚܚ ܠܗ ܒܬ ܣܚܐ ܩܕܡܝܐ ܡܢ ܕܐܝܐ ܟܡܝܘܬܐ ܬܪܝܢܬܐ، ܒܬ ܨܕܐ ܐܣ ܬܪܝ. ܕܝܐ ܣܚܐ ܩܕܡܝܐ ܒܬ ܣܚܐ ܬܪܝܢܐ ܡܢ ܟܡܝܘܬܐ ܬܪܝܢܬܐ. طبعا ܥܡ ܥܘܦܦܐ ܕܝܕܥܐ، ܐܘܐ ܝܕܥܐ ܕܝܝ ܣܝܘܡܐ ܝܠܗ، ܐܘܐ ܓܠܘܙܐ ܝܠܗ، ܣܝܘܡܐ ܒܬ ܓܠܘܙܐ، ܓܠܘܙܐ، ܘܡܚܝܢ ܬܠܬܐ ܨܕܐ ܐܣ ܬܪܝ ܒܬܪܝ ܒܝܬ. ܗܕܝܐ ܕܐܬܚ ܐܘܐ ܣܚܐ ܬܪܝܢܐ ܒܝܬ، ܓܠܘܙܐ ܒܝܬ، ܡܚܝܢ ܒܟܠ ܣܚܐ ܡܢ ܟܡܝܘܬܐ ܕܬܪܝ، ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܬ ܣܝܘܡܐ، ܓܠܘܙܐ، ܡܚܚ ܒܝܬ، ܒܬ ܨܕܐ ܐܣ ܬܪܝ. ܗܪ ܗܕܟ، ܐܘܐ ܣܚܐ ܬܪܝܢܐ ܡܚܚ ܠܗ ܒܣܚܐ ܬܪܝܢܐ ܡܢ ܟܡܝܘܬܐ ܬܪܝܢܬܐ ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܬ ܓܠܘܙܐ، ܣܝܘܡܐ، ܘܡܚܚ ܒܝܬ ܒܬܪܝ ܒܝܬ. ܐܟܐ ܥܒܕܐ ܟܡܐ ܝܠܗ؟ ܚܕ ܝܠܗ، ܬܠܬܐ ܒܬ ܚܕ، ܬܠܬܐ، ܒܪܝܐ ܡܚܝܢ ܨܕܐ ܒܬ ܨܕܐ، ܗܐ، ܙܝܬܘ ܐܢܐ ܒܬ ܦܪܩܚ ܡܢܝܗܝ، ܒܬ ܩܕܡܝܐ ܥܦܦܚ. ܨܕܐ ܒܬ ܨܕܐ، ܚܡܚ ܠܗ ܨܕܐ، ܐܣܣܐ ܝܬܐ، ܟܢܫ ܐܣܐ، ܬܪܝ ܝܬܪ ܬܪܝ، رأسا ܐܢܐ ܒܐܡܪܢ جواب ܐܪܒܥܐ. ܒܨܪ، ܬܠܬܐ ܒܬܪܝ، ܐܫܬܐ. ܨܕܐ ܒܪܝܐ ܡܚܝܢܐ ܒܬ ܒܝܬ ܠܐ، ܦܒܨܠܝܐ ܨܕܐ ܐܣ ܬܪܝ ܒܝܬ. ܒܨܪ، ܒܪܝܐ ܡܚܝܢ ܒܝܬ ܒܬ ܨܕܐ ܠܐ، ܦܒܨܠܝܐ ܒܝܬ ܨܕܐ ܐܣ ܬܪܝ. ܝܬܪ، ܐܟܐ ܥܒܕܐ ܚܕ ܝܠܗ، ܚܕ ܒܬܪܝ، ܬܪܝ، ܒܝܬ ܒܬ ܒܝܬ، ܚܡܚ ܠܗ ܒܝܬ، ܐܟܐ ܠܐ ܐܡܪܬ ܠܝܬ ܐܣܐ، ܐܟܐ ܐܣܐ ܚܕ ܝܠܗ، ܐܟܐ ܐܣܐ ܚܕ ܝܠܗ، ܓܘ ܥܘܦܦܐ ܡܘ ܥܒܕܚ ܒܐܣܐ؟ ܟܢܫ ܐܣܐ، ܚܕ ܝܬܪ ܚܕ ܦܠܛܐ ܬܪܝ. ܟܡܐ ܣܚ̈ܐ ܦܠܛ ܠܗ ܐܠܢܝ؟ ܐܪܒܥܐ ܣܚ̈ܐ. ܐܪܐ ܐܝܬ ܣܚ̈ܐ ܕܡܝܝ̈ܐ؟ ܗܐ، ܐܢܐ ܬܪܝ ܣܚ̈ܐ ܕܡܝܝ̈ܐ ܝܠܗ. ܐܝܡܢ ܗܘܝ ܣܚ̈ܐ ܕܡܝܝ̈ܐ؟ ܐܢ ܗܘܐ ܠܗ ܡܫܚܠܦܢܐ ܒܝܬܐ ܥܡ ܐܣܐ ܒܝܬܐ. ܠܐ ܐܡܪܝܬܘܢ ܐܝܐ ܨܕܐ ܐܣ ܬܪܝ ܝܠܗ ܒܝܬ، ܐܝܐ ܒܝܬ ܨܕܐ ܐܣ ܬܪܝ ܝܠܗ. ܠܐ. ܓܘ ܥܘܦܦܐ ܒܪܝܐ ܕܝܠܗ ܫܚܠܦܬܐ. ܝܥܢܝ ܐܢ ܐܡܪܝ ܬܠܬܐ ܒܬ ܐܪܒܥܐ 12 ܝܠܗ، ܘܐܢ ܐܡܪܝ ܐܪܒܥܐ ܒܬ ܬܠܬܐ ܙܐ 12 ܝܠܗ. ܝܥܢܝ ܐܝܐ ܡܨܢ ܟܬܒܢ ܒܐܝܐ ܨܘܪܬܐ، ܝܢ ܐܝܐ ܒܐܝܐ ܨܘܪܬܐ. ܦܐ ܠܐ ܐܡܪܝܬܘܢ ܠܐ ܝܠܗ ܕܡܝܝܐ. ܝܥܢܝ ܐܝܐ ܡܨܢ ܟܬܒܢܗ ܒܝܬ ܨܕܐ ܐܘܣ ܬܪܝ، ܒܨܪ ܒܝܬ ܨܕܐ ܐܘܣ ܬܪܝ، ܝܬܪ ܬܪܝ ܒܝܬ ܐܘܣ ܬܪܝ. ܐܡܝܪܢ ܐܢܐ ܬܪܝ ܣܚ̈ܐ ܕܡܝܝܐ ܝܠܗ. ܬܪܘܝ ܣܚ̈ܐ ܓܠܘܙܐ ܝܠܗ، ܫܩܠܚ ܓܠܘܙܐ ܟܢܫ ܡܢܝܢܐ، ܐܟܐ ܥܒܘܕܐ ܝܠܗ ܚܕ، ܐܫܬܐ ܝܬܪ ܚܕ ܦܠܛܐ ܫܒܥܐ، ܒܝܬ ܨܕܐ ܐܘܣ ܬܪܝ، ܝܬܪ ܬܪܝ ܒܝܬ ܐܘܣ ܬܪܝ. ܐܝܬܠܢ ܦܝܫܐ ܣܚ̈ܐ ܕܡܝܝܐ؟ ܠܐ، ܐܟܐ ܨܕܐ ܐܘܣ ܐܪܒܥܐ ܝܠܗ، ܐܟܐ ܒܝܬ ܨܕܐ ܐܘܣ ܬܪܝ ܝܠܗ، ܐܟܐ ܒܝܬ ܐܘܣ ܬܪܝ. ܐܡܝܪܢ ܣܚ̈ܐ ܕܡܝܝܐ ܐܝܬܠܗ ܡܫܚܠܦܢܐ ܒܝܬܐ ܥܡ ܐܘܣܐ ܒܝܬܐ. ܒܝܬ ܐܘܣ ܚܕ، ܐܦ ܐܟܐ ܒܝܬ ܐܘܣ ܚܕ. ܨܕܐ ܐܘܣ ܬܪܝ، ܐܦ ܐܟܐ ܨܕܐ ܐܘܣ ܬܪܝ. ܠܐ ܐܡܪܝܬܘܢ ܠܐ ܝܠܗ ܡܦܣ ܡܢܕܝ، لأن ܒܪܝܐ ܕܝܠܗ ܐܝܬ ܫܚܠܦܬܐ ܓܘ ܥܘܦܦܐ. ܒܬ ܐܬܚ ܫܩܠܚ ܕܘܪܫܐ ܐܠܝܗܝ. ܐܝܬܠܢ ܕܘܪܫܐ. ܬܪܝ ܬܠܬܐ، ܬܪܝ 58. ܫܘܐܠܐ ܩܕܡܝܐ، ܥܦܦ، ܫܩܠܚ ܐܘ ܬܪܝ. ܘܫܩܠܚ ܐܘ ܕ19. ܘܫܩܠܚ ܐܘ ܕ20. ܫܩܠܚ ܐܘ ܬܪܝ، ܡܘ ܐܝܬܠܢ ܓܘ ܕܐܘ ܬܪܝ؟ ܐܝܬܠܘܟ ܓܠܘܙܐ ܬܠܬܐ ܣܡܟܬ، ܥܘܦܦܬܐ ܝܠܗ ܒܘܬ ܕܐܝ ܕܝ ܓܘ ܩܫܬܐ. ܐܝ ܕܝ ܓܘ ܩܫܬܐ ܡܘܕܝ ܝܠܗ؟ ܝܠܗ ܟܡܝܘܬܐ ܓܒܪܝܬܐ. ܐܘܐ ܟܠܗ ܡܘܕܝ ܝܠܗ؟ ܣܚܐ ܝܠܗ. لأن ܓܠܘܙܐ ܬܠܬܐ ܒܝܬ ܣܡܟܬ ܝܠܗ، ܐܡܪܢ ܐܝܓܗ ܬܘ ܒܝܬ ܝܥܢܝ ܚܕ ܣܚܐ ܝܠܗ. ܦܐ ܐܘܐ ܥܒܘܕܐ ܝܠܗ، ܐܘܐ ܡܫܚܠܦܢܐ ܝܠܗ. ܕܐܟܝ ܡܚܝܢ ܣܚܐ ܒܝܬ ܟܡܝܘܬܐ ܓܒܪܝܬܐ؟ ܐܡܪܢ ܐܘܐ ܣܚܐ ܦܐܫ ܥܘܦܦܐ ܒܟܠ ܣܚܐ ܡܢ ܟܡܝܘܬܐ ܓܒܪܝܬܐ. ܟܡܐ ܣܚ̈ܐ ܒܥܝ ܟܡܝܘܬܐ ܓܒܪܝܬܐ؟ ܡܘܕܝ ܦܪܫ ܒܝܢ ܣܚܐ ܘܣܚܐ؟ ܐܡܪܢ ܝܬܪ ܝܢ ܒܨܪ. ܦܐ ܟܡܐ ܣܚ̈ܐ ܝܠܗ ܐܢܐ؟ ܬܠܬܐ. ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ. ܦܐ ܓܠܘܙܐ ܬܠܬܐ ܣܡܟܬ ܥܦܦܚ ܠܗ ܒܝܬ ܣܚܐ ܩܕܡܝܐ، ܘܒܝܬ ܣܚܐ ܬܪܝܢܐ، ܘܒܝܬ ܣܚܐ ܬܠܝܬܝܐ، ܥܡ ܥܘܦܦܐ ܕܝܕܥܐ. ܚܪܫܐ ܡܚܚ ܠܗ ܒܝܕܥܐ. ܕܦܚ ܒܝܬ ܣܚܐ ܩܕܡܝܐ، ܓܠܘܙܐ، ܐܘܐ ܣܚܐ ܩܕܡܝܐ ܣܝܘܡܐ ܝܠܗ، ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ. ܐܟܐ ܥܒܘܕܐ ܟܡܐ ܝܠܗ؟ ܚܕ ܝܠܗ، ܠܐ ܐܡܪܬ ܠܝ ܥܒܘܕܐ. ܬܠܬܐ ܒܝܬ ܚܕ، ܬܠܬܐ. ܒܪܝܐ ܡܚܝܢ ܣܡܟܬ ܒܝܬ ܣܡܟܬ؟ ܗܐ، ܐܣܣܐ ܝܬܐ ܝܠܗ. ܓܘ ܥܘܦܦܐ ܐܣܣܐ ܝܬܐ، ܚܡܚ ܐܣܣܐ ܟܢܫ ܐܘܣܐ. ܐܘܐ ܐܘܣܐ ܕܣܡܟܬ ܟܡܐ ܝܠܗ؟ ܚܕ ܝܠܗ. ܚܕ ܝܬܪ ܬܪܝ ܦܠܛܐ ܬܠܬܐ. ܕܝܐ ܐܘܐ ܣܚܐ ܡܚܚ ܠܗ ܒܣܚܐ ܬܪܝܢܐ ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. ܡܚܚ ܥܒܘܕܐ، ܬܠܬܐ ܒܝܬ ܐܪܒܥܐ 12. ܣܡܟܬ ܒܝܬ ܣܡܟܬ، ܐܦ ܐܝ ܣܡܟܬ ܐܘܣܐ ܕܝܗ ܚܕ ܝܠܗ. ܒܪܝܐ ܡܚܚ ܠܗ؟ ܗܐ، ܚܡܚ ܐܣܣܐ ܣܡܟܬ ܟܢܫ ܐܘܣܐ. ܚܕ ܝܬܪ ܚܕ ܦܠܛܐ ܠܘܟ ܬܪܝ. ܣܚܐ ܡܚܝܢܐ ܒܝܬ ܣܚܐ ܬܠܝܬܝܐ ܡܢ ܟܡܝܘܬܐ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ. ܬܠܬܐ ܒܝܬ ܐܫܬܐ 18. ܣܡܟܬ، ܐܝܬ ܣܡܟܬ ܐܟܐ ܡܚܚ ܠܗ ܐܒܐ ܠܐ ܐܦܐ ܒܨܠܝܐ ܣܡܟܬ ܐܘܣܐ ܚܕ. ܟܡܐ ܣܚ̈ܐ ܐܝܬܠܢ ܗܕܝܐ؟ ܬܠܬܐ ܣܚ̈ܐ ܝܠܗ، ܦܪܫ ܒܝܢܝܗܝ ܝܢ ܟܘܢܫܐ ܝܢ ܒܘܨܪܐ. ܓܘ ܕܐܢܐ ܣܚ̈ܐ ܐܝܬ ܣܚ̈ܐ ܕܡܝܝܐ؟ ܠܐ، ܣܒܒ ܣܚ̈ܐ ܕܡܝܝܐ لازم ܡܫܚܠܦܢܐ ܗܘܐ ܝܬܐ ܥܡ ܐܘܣܐ ܗܘܐ ܝܬܐ. ܐܟܐ ܣܡܟܬ ܐܘܣܐ ܬܠܬܐ ܝܠܗ، ܐܟܐ ܣܡܟܬ ܐܘܣܐ ܬܪܝ ܝܠܗ، ܐܟܐ ܚܕ ܝܠܗ. ܦܠܝܬ ܠܢ ܣܚ̈ܐ ܕܡܝܝܐ. لازم ܗܘܐ ܗܘܐ ܡܫܚܠܦܢܐ ܝܬܐ ܥܡ ܐܣܐ ܝܬܐ ܓܘ ܕܐܢܐ ܣܚ̈ܐ. ܐܝܬܠܝ ܐܝܐ ܣܚܝܬܐ ܡܪܒܥܬܐ، ܐܡܪܢ ܣܚܝܬܐ ܡܪܒܥܬܐ، ܡܘܕܝ ܡܥܢܝܐ ܕܩܫܬܐ ܡܪܒܥܬܐ؟ ܝܥܢܝ ܩܫܬܐ ܡܚܝܬܐ ܝܠܗ ܒܘܬ ܓܢܗ. ܝܥܢܝ 3 ܣܡܟܬ ܒܨܪ 4، ܡܚܚ ܠܗ ܒ3 ܣܡܟܬ ܒܨܪ 4. ܕܐܟܝ ܡܚܚ ܐܡܪܢܝ؟ ܣܚܐ ܩܕܡܝܐ ܡܚܚ ܠܗ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ، ܟܡܐ ܣܚ̈ܐ ܝܠܗ؟ ܬܪܝ، ܥܡ ܥܘܦܦܐ ܕܝܕܥܐ. ܦܦܝܫܐ 3 ܣܡܟܬ ܒܝܬ ܣܚܐ ܩܕܡܝܐ 3 ܣܡܟܬ. ܣܝܘܡܐ ܒܣܝܘܡܐ ܣܝܘܡܐ ܘܣܚܐ ܩܕܡܝܐ ܠܐ ܟܬܒܚ ܠܗ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ، ܘܡܚܝܢ ܣܚܐ ܩܕܡܝܐ ܡܢ ܣܚܝܬܐ ܩܕܡܝܬܐ ܒܝܬ ܣܚܐ ܬܪܝܢܐ ܡܢ ܣܚܝܬܐ ܬܪܝܢܬܐ، 3 ܣܡܟܬ ܒܝܬ 4. ܕܝܗ ܕܐܬܚ ܡܚܚ ܣܚܐ ܬܪܝܢܐ ܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ، ܘܡܚܚ 4 ܒܝܬ 3 ܣܡܟܬ. ܘܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܘܡܚܚ ܣܚܐ ܬܪܝܢܐ ܡܢ ܣܚܝܬܐ ܩܕܡܝܬܐ ܒܝܬ ܣܚܐ ܬܪܝܢܐ ܡܢ ܣܚܝܬܐ ܬܪܝܢܬܐ. ܕܐܬܚ ܡܥܦܦܚ 3 ܣܡܟܬ ܒܝܬ 3 ܣܡܟܬ، 3 ܒܝܬ 3 9، ܣܡܟܬ ܒܝܬ ܣܡܟܬ، ܚܡܚ ܠܗ ܣܡܟܬ، ܟܢܫ ܠܗ ܐܣܐ ܚܕ ܘܚܕ ܬܪܝ. ܒܨܪ 3 ܒܝܬ 4 12، ܣܡܟܬ ܐܝܬ ܚܕ ܡܢܕܝ ܡܚܬ ܠܗ ܒܕܝ ܠܗ ܐܦ ܨܠܝܐ. ܒܨܪ 4 ܒܝܬ 3 12، ܣܡܟܬ ܨܠܝܐ ܠܐ ܝܢ ܐܟܐ ܠܝܬܠܢ ܣܡܟܬ ܩܕ ܡܚܚ ܠܗ ܒܐ، ܝܬܪ 4 ܒܝܬ 4 16. ܟܡܐ ܣܚ̈ܐ ܐܝܬܠܢܝ ܠܐܟܐ؟ ܐܪܒܥܐ ܣܚ̈ܐ. ܡܘ ܦܪܫ ܒܝܢܝܗܝ؟ ܝܢ ܟܘܢܫܐ ܝܢ ܒܘܨܪܐ. ܐܝܬܠܢ ܣܚ̈ܐ ܕܡܝܝܐ ܓܘܝܗܝ؟ ܗܐ. ܐܝܢܝ ܝܢܐ ܣܚ̈ܐ ܕܡܝܝܐ؟ ܐܢܐ ܬܪܝ ܕܡܝܝܐ ܝܠܗ. ܣܒܒ ܐܝܬܠܗܝ ܡܫܚܠܦܢܐ ܒܝܬܐ ܥܡ ܐܣܐ ܒܝܬܐ. ܦܐ ܣܚܐ ܩܕܡܝܐ ܒܨܠܐ ܠܝܬܠܗ ܕܡܝܝܐ. ܐܢܐ ܬܪܝ ܣܚ̈ܐ ܕܡܝܝܐ ܕܐܟܝ ܡܓܡܥܚ ܠܗ ܘܡܒܨܪܚ ܠܗ؟ ܬܪܘܝ ܝܕܥܐ ܓܠܘܙܐ ܝܠܗ، ܫܩܠܚ ܓܠܘܙܐ ܟܢܫ ܥܒܘܕܝܗܝ. 12 ܘ12، 24، ܐܘܐ ܐܣܣܐ ܣܡܟܬ ܚܡܚ ܠܗ. ܚܡܚ ܠܗ. ܠܐ ܡܓܡܥܚ ܐܣܐ ܕܝܗ، ܠܐ ܝܠܗ ܒܝܬ، ܝܬܪ 16. ܟܡܐ ܣܚ̈ܐ ܦܠܝܛ ܠܗ ܐܠܢܝ ܠܐܟܐ؟ ܬܠܬܐ. ܐܝܬܠܢ ܦܝܫܐ ܕܡܝܝܐ ܓܘܝܗܝ؟ ܠܐ، ܐܦ ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܕܐܬܚ ܠܐܟܐ. ܐܝܬܠܢ ܟܡܝܘܬܐ ܒܝܬ ܟܡܝܘܬܐ ܐܘ ܡܨܚ ܐܡܪܚ ܣܚܝܬܐ ܒܝܬ ܣܚܝܬܐ. ܕܐܟܝ ܡܚܚ ܠܗ؟ نفس ܕܐܝܐ. ܣܚܐ ܩܕܡܝܐ ܦܐܫ ܡܚܝܐ ܒܟܠ ܣܚܐ ܡܢ ܟܡܝܘܬܐ ܬܪܝܢܬܐ. ܝܥܢܝ ܣܡܟܬ ܐܣܐ ܬܪܝ ܡܚܚ ܠܗ ܒܝܬ ܣܚܐ ܩܕܡܝܐ، طبعا ܥܡ ܥܘܦܦܐ ܕܝܕܥܐ. ܣܝܘܡܐ ܒܝܬ ܓܠܘܙܐ، ܡܨܚ ܡܬܚ ܠܗ ܓܠܘܙܐ، لأن ܐܘܐ ܠܐ ܝܠܗ ܣܝܘܡܐ، ܕܣܚܐ ܩܕܡܝܐ ܗܘܐ ܣܝܘܡܐ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܡܚܬ ܣܡܟܬ ܐܣܐ ܬܪܝ ܒܝܬ ܬܠܬܐ ܣܡܟܬ ܐܣܐ ܬܪܝ. ܕܝܐ ܣܚܐ ܩܕܡܝܐ ܒܝܬ ܣܚܐ ܬܪܝܢܐ. ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ، ܘܣܡܟܬ ܐܣܐ ܬܪܝ ܡܚܚ ܠܗ ܒܬܪܝ ܣܡܟܬ. ܦܪܩ ܠܢ ܡܢ ܣܚܐ ܩܕܡܝܐ، ܡܚܚ ܠܗ ܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ. ܕܝܐ ܕܐܬܚ ܣܚܐ ܬܪܝܢܐ ܓܠܘܙܐ ܐܪܒܥܐ ܡܚܝܢܐ ܒܟܠ ܣܚܐ ܡܢ ܟܡܝܘܬܐ ܬܪܝܢܬܐ. ܓܠܘܙܐ ܒܝܬ ܓܠܘܙܐ، ܣܝܘܡܐ، ܘܡܚܝܢ ܐܪܒܥܐ ܒܝܬ ܬܠܬܐ ܣܡܟܬ ܐܣܐ ܬܪܝ. ܗܪ ܗܕܟ ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ، ܘܡܚܝܢ ܐܪܒܥܐ ܒܝܬ ܣܚܐ ܬܪܝܢܐ ܡܢ ܟܡܝܘܬܐ ܬܪܝܢܬܐ. ܕܐܬܚ ܡܥܦܦܚ ܓܠܘܙܐ ܒܨܠܐ، ܐܟܐ ܥܒܕܐ ܚܕ ܝܠܗ، ܚܕ ܒܝܬ ܬܠܬܐ ܬܠܬܐ، ܣܡܟܬ ܒܪܝܐ ܡܚܝܢܐ ܒܣܡܟܬ ܗܐ، ܐܣܣܐ ܝܬܐ ܝܠܗ، ܚܡܚ ܐܣܣܐ ܟܢܫ ܐܣܐ، ܬܪܝ ܝܬܪ ܬܪܝ ܐܪܒܥܐ. ܝܬܪ ܐܟܐ ܥܒܕܐ ܚܕ ܝܠܗ، ܚܕ ܒܝܬ ܬܪܝ ܬܪܝ، ܣܡܟܬ ܒܪܝܐ ܡܚܝܢܐ ܒܣܡܟܬ ܗܐ، ܚܡܚ ܐܣܣܐ، ܐܟܐ ܐܣܐ ܚܕ ܝܠܗ، ܬܪܝ ܝܬܪ ܚܕ ܬܠܬܐ، ܠܐ ܢܫܬ ܐܣܐ ܚܕ. ܝܬܪ ܐܪܒܥܐ ܒܝܬ ܬܠܬܐ 12، ܣܡܟܬ ܐܣܐ ܬܪܝ ܒܨܠܝܐ ܠܝܬ ܚܕ ܡܢܕܝ ܡܥܦܦܚ ܠܗ ܐܒܗ، ܒܨܪ ܐܪܒܥܐ ܒܝܬ ܬܪܝ ܬܡܢܝܐ ܣܡܟܬ. ܟܡܐ ܣܚ̈ܐ ܝܠܗ ܓܘ ܕܐܝܐ ܟܡܝܘܬܐ ܕܦܠܝܛ ܠܗ؟ ܐܪܒܥܐ ܣܚ̈ܐ. ܐܝܬ ܕܡܝܝܐ ܓܘܝܗܝ؟ ܠܐ، ܣܒܒ ܐܟܐ ܣܡܟܬ ܐܣܐ ܐܪܒܥܐ ܝܠܗ، ܐܟܐ ܐܣܐ ܬܠܬܐ ܝܠܗ، ܐܟܐ ܐܣܐ ܬܪܝ ܝܠܗ، ܐܟܐ ܐܣܐ ܚܕ. ܘܐܚܢܝ لازم ܣܚ̈ܐ ܕܡܝܝܐ ܗܘܐ ܠܗܢ ܡܫܚܠܦܢܐ ܝܬܐ ܥܡ ܐܣܐ ܝܬܐ. ܦܪܩ ܠܢ ܡܢ ܥܘܦܦܐ ܕܟܡܝܘܬܐ ܕܐܬܚ ܡܦܠܚܬܐ ܕܥܡܝܨܘܝܬ̈ܐ ܕܝܠܢܝ̈ܐ. ܐܝܬܠܢ موضوع ܕܬܪܝ. ܫܩܠܚ ܦܥܘܐ ܕܒܝܬ، ܐܝܬܠܢ ܐܫܟܚ، ܫܪܝܐ، ܬܠܬܐ ܣܡܟ̈ܐ، ܝܬܝܪ ܬܪܝ ܨܕ̈ܐ، ܟܠܗ ܡܪܒܥܬܐ. ܫܩܠܚ ܦܥܘܐ ܕܠܬ، ܐܫܟܚ، ܫܪܝܐ، ܐܪܒܥܐ ܣܡܟ̈ܐ، ܒܨܐ ܬܠܬܐ ܨܕ̈ܐ، ܟܠܗ ܡܪܒܥܬܐ. ܘܐܝܬܠܢ ܦܥܘܐ ܗܘ، ܥܦܝܦ، ܣܡܟܐ ܕܐܘܣ ܬܪܝ، ܝܬܝܪ ܬܠܬܐ ܨܕ̈ܐ، ܒܣܡܟܐ ܕܐܘܣ ܬܪܝ، ܒܨܪ ܬܠܬܐ ܨܕ̈ܐ. ܩܕܡ ܕܥܒܪܚ ܒܗܘ موضوع، ܐܝܬܠܢ ܬܠܬܐ ܩܢܘܢ̈ܐ ܫܩܠܚ ܠܗܢ. ܝܠܗ ܩܢܘܢ ܩܕܡܝܐ ܗܘ ܟܬܝܒܐ ܓܘ ܟܬܒܐ، ܦܪܕ 55، ܐܝܬܠܘܟ ܡܪܒܥܐ ܕܟܘܢܫܐ. ܝܥܢܝ ܐܢ ܗܘܐ ܠܝ ܒܝܬ ܝܬܝܪ ܓܡܠ ܟܠܗ ܡܪܒܥܬܐ، ܐܘܣ ܬܪܝ، ܡܘ ܒܗܘܐ ܩܢܘܢ؟ ܡܪܒܥܐ ܕܣܟܐ ܩܕܡܝܐ. ܐܢ ܝܠܗ ܝܬܝܪ ܓܘ ܩܫܬܐ ܒܨܠܝܐ ܝܬܝܪ. ܬܪܝ ܒܝܬ ܣܟܐ ܩܕܡܝܐ، ܒܝܬ ܣܟܐ ܬܪܝܢܐ. ܐܟܐ على طول ܣܟܐ ܐܚܪܝܐ ܝܬܝܪ ܝܗܘܐ، ܡܪܒܥܐ ܕܣܟܐ ܬܪܝܢܐ. ܡܪܒܥܐ ܣܟܐ ܬܪܝܢܐ. ܕܝܬ ܐܡܪܝܬܘܢ ܡܘܕܝ ܝܠܗ ܐܝܐ؟ ܐܝܢܝ ܝܠܗ ܣܟܐ ܩܕܡܝܐ؟ ܒܝܬ، ܣܟܐ ܚܕ. ܐܝܢܝ ܝܠܗ ܣܟܐ ܬܪܝܢܐ؟ ܓܡܠ. ܕܦܘܬ ܕܐܘܐ ܩܢܘܢ ܕܐܬܚ ܟܬܒܚ ܡܘ ܦܠܛܝ. ܡܪܒܥܐ ܕܣܟܐ ܩܕܡܝܐ. ܐܝܢܝ ܝܠܗ ܣܟܐ ܩܕܡܝܐ؟ ܒܝܬ. ܡܘ ܡܬܢ ܒܪܫܐ ܕܝܗ؟ ܡܪܒܥܐ. ܐܢ ܝܠܗ ܓܘ ܩܫܬܐ ܝܬܝܪ، ܐܘܐ ܣܟܐ ܬܪܝܢܐ على طول ܝܬܝܪ ܗܘܐ. ܕܝܬ ܐܬܚ ܡܚܚ ܬܪܝ ܒܝܬ ܣܟܐ ܩܕܡܝܐ ܝܠܗ ܒܝܬ، ܒܝܬ ܣܟܐ ܬܪܝܢܐ ܝܠܗ ܓܡܠ، ܝܬܝܪ ܣܟܐ ܐܚܪܝܐ على طول ܝܬܝܪ ܗܘܐ، ܡܪܒܥܐ ܕܣܟܐ ܬܪܝܢܐ ܝܥܢܝ ܓܡܠ ܡܪܒܥܬܐ. ܘܐܝܐ ܡܨܚ ܟܬܒܚ ܠܗ ܒܝܬ ܐܘܣ ܬܪܝ، ܝܬܝܪ ܬܪܝ ܒܝܬ ܓܡܠ، ܝܬܝܪ ܓܡܠ ܐܘܣ ܬܪܝ. ܒܪܝܐ ܡܚ ܒܝܬ ܒܝܬ ܓܡܠ ܠܐ، ܬܠܬܐ ܣܟ̈ܐ ܝܠܗ، ܐܝܬ ܕܡܝܐ ܠܐ، ܦܐ ܐܘܐ ܩܢܘܢ. ܡܪܒܥܐ ܕܟܘܢܫܐ. ܩܢܘܢ ܬܪܝܢܐ، ܐܝܬܠܢ ܡܪܒܥܐ ܕܦܘܪܫܢܐ. ܐܢ ܐܝܬܠܘܟ ܒܝܬ ܒܨܪ ܓܡܠ، ܦܘܪܫܢܐ ܝܥܢܝ ܒܨܪ، ܟܠܗ ܡܘܪܡܬܐ ܠܐܘܣ ܬܪܝ ܡܪܒܥܐ. نفس ܕܩܢܘܢ ܬܘܐ، ܒܣ مادام ܐܟܐ ܐܝܬܠܝ ܒܨܪ، ܐܘܐ ܣܟܐ ܬܪܝܢܐ ܡܘ ܒܗܘܐ؟ ܒܨܪ. ܐܝܕܢ ܗܪ ܒܗܘܐ ܡܪܒܥܐ ܣܟܐ ܚܕ، ܐܝܬܠܝ ܒܨܪ ܓܘ ܩܫܬܐ، ܣܟܐ ܬܪܝܢܐ ܒܨܪ ܬܘܐ، ܬܪܝ ܒܝܬ ܣܟܐ ܚܕ، ܒܝܬ ܣܟܐ ܬܪܝܢܐ. ܐܟܐ ܣܟܐ ܐܚܪܝܐ على طول ܝܬܝܪ ܗܘܐ، ܡܪܒܥܐ ܣܟܐ ܬܪܝܢܐ. ܐܝܢܝ ܝܠܗ ܣܟܐ ܩܕܡܝܐ؟ ܒܝܬ. ܐܝܢܝ ܝܠܗ ܣܟܐ ܬܪܝܢܐ؟ ܓܡܠ. ܦܘܬ ܕܐܘܐ ܩܢܘܢ، ܡܪܒܥܐ ܕܣܟܐ ܩܕܡܝܐ ܝܥܢܝ ܒܝܬ ܐܘܣ ܬܪܝ، ܒܨܪ، ܐܝܬܠܝ ܓܘ ܩܫܬܐ ܒܨܠܝܐ ܒܨܪ، ܬܪܝ ܒܝܬ ܣܟܐ ܩܕܡܝܐ ܒܝܬ، ܒܝܬ ܣܟܐ ܬܪܝܢܐ ܓܡܠ، ܝܬܝܪ، ܡܪܒܥܐ ܕܣܟܐ ܬܪܝܢܐ ܝܥܢܝ ܓܡܠ ܐܘܣ ܬܪܝ. ܦܐ ܦܠܛܐ ܠܝ ܦܠܛܐ ܒܝܬ ܐܘܣ ܬܪܝ، ܒܨܪ ܬܪܝ ܒܝܬ ܓܡܠ، ܝܬܝܪ ܓܡܠ ܐܘܣ ܬܪܝ. نفس القانون ܝܠܗ، ܒܣ ܐܢ ܗܘܐ ܓܘ ܩܫܬܐ ܝܬܝܪ ܣܟܐ ܬܪܝܢܐ ܝܬܝܪ ܗܘܐ، ܐܢ ܗܘܐ ܓܘ ܩܫܬܐ ܒܨܪ ܣܟܐ ܬܪܝܢܐ ܒܨܪ ܗܘܐ. ܐܝܬܠܢ ܟܘܢܫܐ ܒܝܬ ܦܘܪܫܢܐ، ܟܘܢܫܐ ܒܝܬ ܦܘܪܫܢܐ. ܐܢ ܗܘܐ ܠܝ ܒܝܬ ܝܬܝܪ ܓܡܠ، ܒܝܬ ܒܨܪ ܓܡܠ، ܡܘ ܦܐܫ ܩܢܘܢ؟ ܦܐܫ ܡܪܒܥܐ ܣܟܐ ܩܕܡܝܐ، ܒܨܪ، ܠܝܬ ܝܬܝܪ، ܒܨܪ ܡܪܒܥܐ ܣܟܐ ܬܪܝܢܐ. ܝܥܢܝ ܣܟܐ ܩܕܡܝܐ ܙܝܬܘ ܩܫܬܐ، نفس الܩܫܬܐ ܝܠܗ. ܣܟܐ ܩܕܡܝܐ ܒܝܬ ܝܠܗ، ܣܟܐ ܬܪܝܢܐ ܓܡܠ ܝܠܗ، ܓܘ ܬܪܬܝ ܩܫܝܬ̈ܐ. ܒܣ ܐܝܬܠܘܟ ܚܕ ܩܫܬܐ ܝܬܝܪ ܚܕ ܒܨܪ، لازم ܗܘܝ نفس المندي. ܣܟܐ ܩܕܡܝܐ ܘܣܟܐ ܬܪܝܢܐ ܓܘ ܬܪܬܝ ܩܫܬܬ̈ܐ. ܒܣ ܚܕ ܝܬܝܪ ܚܕ ܒܨܪ ܡܘ ܒܥܒܕܬ؟ ܣܟܐ ܩܕܡܝܐ ܒܥܒܕܬ ܠܗ ܡܪܒܥܐ، ܝܥܢܝ ܒܝܬ ܦܝܫܐ ܡܪܒܥܬܐ، ܒܨܪ ܣܟܐ ܬܪܝܢܐ ܓܡܠ ܒܥܒܕܬ ܠܗ ܡܪܒܥܐ. ܦܐ ܐܢܐ ܬܠܬܐ ܩܢܘܢ̈ܐ ܒܚܦܙܬ ܠܗ. ܬܠܬܐ ܩܢܘܢ̈ܐ ܝܠܗ. ܕܐܬܚ ܐܝܬܠܢ ܛܘܦܣ̈ܐ، ܦܚܠܬܐ ܠܐ ܟܬܝܒܐ ܛܘܦܣ̈ܐ. ܐܝܬܠܢ ܐܫܟܚ ܫܪܝܐ، ܬܠܬܐ ܣܡܟ̈ܐ، ܝܬܝܪ ܬܪܝ ܨܕ̈ܐ، ܟܠܗ ܡܪܒܥܬܐ. ܐܝܐ ܐܝܢܝ ܩܢܘܢ ܝܠܗ؟ ܐܘ ܩܕܡܝܐ. ܡܪܒܥܐ ܕܟܘܢܫܐ. ܐܝܬܠܝ ܩܫܬܐ ܡܪܒܥܬܐ ܝܠܗ، ܘܟܡܐ ܣܟ̈ܐ ܐܝܬ ܓܘܗ ܕܝܗ؟ ܬܪܝ ܣܟ̈ܐ، ܕܐܟܝ ܡܪܒܥܚ ܠܗ؟ طبعا ܐܝܐ ܫܩܝܠܚ ܠܗ ܩܡ ܕܐܢܐ، ܐܡܪܢܝ ܡܨܚ ܩܫܬܐ ܡܪܒܥܬܐ ܕܐܟܝ ܫܪܚ ܠܗ؟ ܡܚܚ ܠܗ ܐܝܐ ܩܫܬܐ ܒܝܬ ܓܢܗ. ܒܣ ܐܝܬܠܢ ܐܢܐ ܩܢܘܢ̈ܐ ܐܢ ܐܡܝܪܗ ܐܠܢ ܐܠܐ ܒܥܡܝܨܘܝܬܐ ܕܝܠܢܝܐ ܫܪܬ ܠܗ، ܐܠܐ ܒܐܢܐ ܩܢܘܢ̈ܐ. ܘܐܢܐ ܩܢܘܢ̈ܐ ܪܒܐ ܣܢܝܐ ܝܠܗ ܚܪܫ ܦܠܛ ܦܘܢܝܐ. ܐܝܢܝ ܝܠܗ ܣܚܐ ܩܕܡܝܐ؟ ܐܡܝܪܢ ܬܠܬܐ ܣܡܟ̈ܐ. ܐܝܢܝ ܝܠܗ ܣܚܐ ܬܪܝܢܐ؟ ܬܪܝ ܨܕ̈ܐ. ܠܦܘܬ ܩܢܘܢ، ܡܘܕܝ ܝܠܗ ܒܐܡܪܐ ܠܢ ܐܘ ܩܕܡܝܐ؟ ܟܘܢܫܐ، ܡܪܒܥܐ ܕܟܘܢܫܐ. ܡܪܒܥܐ ܕܣܚܐ ܩܕܡܝܐ. ܕܐܬܚ ܣܚܐ ܩܕܡܝܐ، ܬܠܬܐ ܣܡܟ̈ܐ، ܟܠܗ ܕܝܪܚ ܠܗ ܓܘ ܩܫܬܐ ܡܪܒܥܬܐ. ܐܡܝܪܢܝ ܡܘ ܡܨܠܚ؟ ܝܬܝܪ. ܚܪܬܐ، ܬܪܝ ܐܝܬ ܩܢܘܢ ܝܠܗ. ܒܝܬ ܣܚܐ ܩܕܡܝܐ، ܬܠܬܐ ܣܡܟ̈ܐ، ܒܝܬ ܣܚܐ ܬܪܝܢܐ، ܬܪܝ ܨܕ̈ܐ. ܝܬܝܪ. ܡܪܒܥܐ ܕܣܚܐ ܬܪܝܢܐ، ܐܝܢܝ ܝܠܗ ܣܚܐ ܬܪܝܢܐ؟ ܬܪܝ ܨܕ̈ܐ، ܟܠܗ ܥܒܕܚ ܠܗ ܡܪܒܥܬܐ. ܕܐܬܚ ܕܝܗ ܫܪܚ ܠܗ. ܐܘܐ ܫܩܝܠܚ ܠܗ، ܐܡܝܪܢ ܬܪܝ ܐܣܣ̈ܐ ܐܣܐ، ܡܘܪܡܬܐ ܝܠܗ ܠܚܕ ܐܣܐ، ܬܪܝ ܡܦܠܚ ܠܗ ܬܠܬܐ ܘܬܪܝ ܣܡܟ̈ܐ. ܬܠܬܐ ܐܣܐ ܬܪܝ، ܝܥܢܝ ܬܠܬܐ ܒܬܠܬܐ ܬܫܥܐ. ܘܣܡܟ̈ܐ ܫܩܠܐ ܐܣܐ ܬܪܝ. ܝܬܝܪ، ܐܢܐ ܟܠܗ ܡܥܦܦܚ ܠܗܝ، ܬܪܝ ܒܬܠܬܐ ܐܫܬܐ، ܐܫܬܐ ܒܝܬ ܬܪܝ، 12، ܣܡܟ̈ܐ ܒܝܬ ܨܕ̈ܐ، ܒܪܝܐ ܡܚܚ ܠܗ ܝܠܗ ܐܗܐ ܐܣܣܐ ܠܐ ܝܠܗ ܝܬܐ، ܦܒܨܠܝܐ ܣܡܟ̈ܐ ܨܕ̈ܐ، ܝܬܝܪ. ܬܪܝ ܨܕ̈ܐ ܐܣܐ ܬܪܝ، ܝܥܢܝ ܬܪܝ ܐܣܐ ܬܪܝ، ܘܨܕ̈ܐ ܐܣܐ ܬܪܝ. ܦܬܪܝ ܐܣܐ ܬܪܝ، ܝܥܢܝ ܬܪܝ ܒܬܪܝ ܐܪܒܥܐ، ܘܨܕ̈ܐ ܒܫܩܠܐ ܐܣܐ ܬܪܝ. ܦܠܛ ܠܗ ܬܠܬܐ ܣܚ̈ܐ، ܠܝܬ ܓܘܝܗܝ ܕܡܝܝܐ، ܦܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܐܝܐ ܐܝܢܝ ܩܢܘܢ ܡܘܦܠܚ ܠܢ؟ ܡܪܒܥܐ ܕܟܘܢܫܐ. ܗܕܝܐ ܐܝܬܠܢ ܡܪܒܥܐ ܕܦܘܪܫܢܐ. ܐܢ ܠܐ ܗܘܐ ܐܡܝܪܐ ܠܢ ܒܥܡܝܨܘܝܬܐ ܕܝܠܢܝܐ، ܡܨܬ ܗܘܐ ܐܝܐ ܩܫܬܐ ܡܚܬ ܗܘܐ ܠܗ ܒܓܢܗ ܕܝܗ ܐܝܟ ܛܘܦܣܐ ܚܕ. ܒܣ ܡܕܡ ܐܡܝܪܗ ܥܡܝܨܘܝܬܐ ܕܝܠܢܝܐ، ܓܪܓ ܡܦܠܚܚ ܐܘܐ ܩܢܘܢ ܕܬܪܝ. ܣܚܐ ܩܕܡܝܐ ܐܝܢܝ ܝܠܗ؟ ܐܪܒܥܐ ܣܡܟ̈ܐ. ܣܚܐ ܬܪܝܢܐ ܐܝܢܝ ܝܠܗ؟ ܬܠܬܐ ܨܕ̈ܐ. ܠܦܘܬ ܕܐܘܐ ܩܢܘܢ ܡܘܕܝ ܝܠܗ ܒܐܡܪܐ؟ ܣܚܐ ܩܕܡܝܐ ܗܘ ܡܪܒܥܐ. ܐܝܕܢ ܐܪܒܥܐ ܣܡܟ̈ܐ ܟܠܗ ܡܪܒܥܬܐ. ܐܝܬܠܝ ܒܨܪ، ܨܠܝܐ ܒܨܪ ܐܟܐ. ܬܪܝ ܐܝܬ ܩܢܘܢ ܝܠܗ، ܒܝܬ ܣܚܐ ܩܕܡܝܐ، ܒܝܬ ܣܚܐ ܬܪܝܢܐ. ܣܚܐ ܬܠܝܬܝܐ على طول ܝܬܝܪ ܗܘܐ. ܡܪܒܥܐ ܕܣܚܐ ܬܪܝܢܐ، ܝܥܢܝ ܬܠܬܐ ܨܕ̈ܐ ܟܠܗ ܡܪܒܥܬܐ. ܕܐܬܚ ܦܪܩܚ ܡܢ ܡܪܒܥܐ، ܡܘܕܝ ܡܥܢܝܐ ܕܐܪܒܥܐ ܡܪܒܥܐ؟ ܝܥܢܝ ܐܪܒܥܐ ܒܝܬ ܐܪܒܥܐ 16، ܫܩܠܐ ܐܝܐ ܐܣܐ ܬܪܝ ܘܐܝܐ ܐܣܐ ܬܪܝ، ܦܦܝܫܐ ܣܡܟܬ ܐܣܐ ܬܪܝ. ܒܨܪ، ܐܪܒܥܐ ܒܝܬ ܬܪܝ، ܐܢܐ ܬܠܬܐ ܡܚܚ ܠܗܝ، ܐܪܒܥܐ ܒܝܬ ܬܪܝ ܬܡܢܝܐ، ܬܡܢܝܐ ܒܝܬ ܬܠܬܐ 24، ܣܡܟܬ ܒܝܬ ܨܕ̈ܐ، ܠܐ ܒܪܝܐ ܡܚܚ ܠܗܝ، ܐܣܣܐ ܠܐ ܝܠܗ ܝܬܐ، ܨܠܝ، ܝܬܝܪ. ܐܝܐ ܬܠܬܐ ܫܩܠܐ ܐܣܐ ܬܪܝ ܘܐܦ ܨܕ̈ܐ ܒܫܩܠܐ ܐܣܐ ܬܪܝ، ܬܠܬܐ ܐܣܐ ܬܪܝ ܬܫܥܐ، ܨܕ̈ܐ ܐܣܐ ܬܪܝ. ܦܦܠܛ ܠܗ ܬܠܬܐ ܣܚ̈ܐ، ܠܐ ܝܠܗ ܕܡܝܝܐ. ܕܐܬܚ ܘܐܡܪ ܠܝ ܥܦܦ. ܐܝܐ ܣܚܝܬܐ ܒܝܬ ܕܐܝܐ ܣܚܝܬܐ. ܐܢ ܚܝܪܚ ܒܐܢܐ ܬܪܝ ܩܫܬܬ̈ܐ، ܐܢ ܗܘܐ ܗܘܐ ܐܘ موضوع ܕܩܕܡ ܡܢܗ، ܡܚܬ ܗܘܐ ܣܚܐ ܩܕܡܝܐ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ، ܘܣܚܐ ܬܪܝܢܐ ܒܟܠ ܣܚܐ ܡܢ ܣܚܝܬܐ ܬܪܝܢܬܐ. ܙܐ ܡܘ ܐܢ ܫܪܝܐ ܠܢ ܒܥܡܝܨܘܝܬܐ ܕܝܠܢܝܐ ܪܒܐ ܣܢܝ ܒܬ ܗܘܐ. ܐܝܐ ܒܣ ܐܢ ܗܘܐ ܠܢ شرط، ܬܪܘܝ ܩܫܬܬ̈ܐ ܗܘܝ نفس المندي. ܣܚܐ ܩܕܡܝܐ ܣܡܟܬ ܐܣܐ ܬܪܝ ܝܠܗ، ܐܦ ܐܟܐ ܣܡܟܬ ܐܣܐ ܬܪܝ ܝܠܗ. ܣܚܐ ܬܪܝܢܐ ܬܠܬܐ ܨܕ̈ܐ ܝܠܗ، ܐܦ ܐܟܐ لازم ܗܘܐ ܬܠܬܐ ܨܕ̈ܐ. ܚܕ ܩܫܬܐ ܗܘܝܐ ܝܬܝܪ، ܚܕ ܩܫܬܐ ܗܘܝܐ ܒܨܪ. ܐܝ ܥܕܢܐ ܡܦܠܚܬ ܩܢܘܢ ܕܟܘܢܫܐ ܒܝܬ ܦܘܪܫܢܐ. ܐܢ ܠܐ ܗܘܝ نفس المندي، ܣܚܐ ܩܕܡܝܐ ܘܣܚܐ ܬܪܝܢܐ ܘܚܕ ܩܫܬܐ ܝܬܝܪ، ܚܕ ܒܨܪ، ܠܐ ܒܪܝܐ ܡܦܠܚܬ ܠܗ ܐܘܐ ܩܢܘܢ. ܐܝܕܢ ܡܘܕܝ ܐܡܪܚ ܓܘ ܕܐܘܐ ܩܢܘܢ؟ ܐܝܢܝ ܝܠܗ ܣܚܐ ܩܕܡܝܐ ܓܘ ܬܪܬܢܝܗܝ؟ ܣܡܟܬ ܐܣܐ ܬܪܝ. ܣܚܐ ܚܕ. ܐܝܢܝ ܝܠܗ ܣܚܐ ܬܪܝܢܐ ܓܘ ܬܪܬܢܝܗܝ؟ ܬܠܬܐ ܨܕ̈ܐ. ܕܐܬܚ ܣܚܐ ܩܕܡܝܐ ܡܘܕܝ ܥܒܕܚ ܠܗ؟ ܡܪܒܥܐ. ܡܪܒܥܐ ܕܣܚܐ ܩܕܡܝܐ. ܗܐ، ܐܗܐ. ܣܡܟܬ ܐܣܐ ܬܪܝ ܟܠܗ ܡܪܒܥܬܐ. ܡܘ ܐܝܬܠܝ ܓܘ ܩܢܘܢ؟ ܒܨܪ. ܡܬܢ ܒܨܪ. ܡܪܒܥܐ ܕܣܚܐ ܬܪܝܢܐ. ܐܝܢܝ ܝܠܗ ܣܚܐ ܬܪܝܢܐ؟ ܬܠܬܐ ܨܕ̈ܐ. ܡܘܕܝ ܥܒܕܢ؟ ܡܪܒܥܬܐ. ܐܣܐ ܡܘܪܡܐ ܠܐܣܐ ܐܚܪܢܐ، ܠܚܝܠܐ ܐܚܪܢܐ، ܓܘ ܡܪܡܬܐ ܡܘܕܝ ܥܒܕܚ؟ ܐܣܐ ܥܦܦ ܠܗ ܐܣܐ، ܦܦܝܫܐ ܣܡܟܬ ܐܣܐ ܬܪܝ ܒܝܬ ܬܪܝ ܐܪܒܥܐ، ܒܨܪ. ܐܝܐ ܐܣܐ ܬܪܝ ܒܝܗܒܚ ܠܗ ܬܠܬܐ، ܬܠܬܐ ܨܕ̈ܐ، ܬܠܬܐ ܐܣܐ ܬܪܝ، ܝܥܢܝ ܬܠܬܐ ܒܝܬ ܬܠܬܐ ܬܫܥܐ، ܘܨܕ̈ܐ ܫܩܠܐ ܐܣܐ ܬܪܝ. ܦܐ ܐܝܐ ܥܦܦ ܠܢܝ ܬܪܝ ܩܫܬܬ̈ܐ، ܡܐܟ ܚܕܕܐ ܝܠܗ، ܒܣ ܚܕ ܝܬܝܪ ܚܕ ܒܨܪ، ܣܚܐ ܩܕܡܝܐ نفس المندي ܝܠܗ، ܣܚܐ ܬܪܝܢܐ نفس المندي ܝܠܗ. ܦܐ ܡܘܦܠܚ ܠܢܝ ܬܠܬܐ ܩܢܘܢ̈ܐ ܐܟܐ، ܕܠܫܪܝܬܐ، ܡܪܒܥܐ ܕܟܘܢܫܐ ܘܡܪܒܥܐ ܕܦܘܪܫܢܐ ܘܟܘܢܫܐ ܒܝܬ ܟܘܢܫܐ. ܐܡܪܢܝ ܐܢ ܠܐ ܗܘܐ ܐܡܝܪܐ ܠܢ ܥܡܝܨܘܝܬܐ ܕܝܠܢܝܐ، ܡܨܬ ܗܘܐ ܕܐܟܝ ܫܪܬ ܗܘܐ ܠܗ ܐܝܐ ܩܫܬܐ ܒܝܬ ܓܢܗ، ܒܣ ܟܡܐ ܝܪܝܟܬܐ ܫܪܚ ܠܗ ܐܟܐ ܬܪܝ ܦܣܥܝܬ̈ܐ ܩܡ ܫܪܚ ܠܗ، ܐܦ ܐܟܐ ܐܝܬ ܗܘܐ ܠܘܟ ܡܪܒܥܐ ܕܦܘܪܫܢܐ، ܘܗܪ ܗܕܟ ܐܢܐ ܬܪܝ. إذن ܐܝܬܠܢܝ ܐܢܐ ܬܠܬܐ ܩܢܘܢ̈ܐ ܥܡܝܨܘܝܬ̈ܐ ܕܝܠܢܝ̈ܐ ܩܪܝ ܠܗܝ، ܓܪܓ ܚܦܨܬ ܠܗܝ. ܡܪܒܥܐ ܕܣܚܐ ܩܕܡܝܐ، ܝܬܝܪ، ܬܪܝ ܒܝܬ ܣܚܐ ܩܕܡܝܐ، ܒܝܬ ܣܚܐ ܬܪܝܢܐ، ܝܬܝܪ، ܡܪܒܥܐ ܕܣܚܐ ܬܪܝܢܐ. ܘܗܪ ܗܕܟ ܐܝܬܠܘܟܘܢ ܡܪܒܥܐ ܕܦܘܪܫܢܐ، ܡܪܒܥܐ ܕܣܚܐ ܩܕܡܝܐ، ܒܨܪ، ܬܪܝ ܒܝܬ ܣܚܐ ܩܕܡܝܐ، ܒܝܬ ܣܚܐ ܬܪܝܢܐ. ܐܘ ܗܘܐ ܠܘܟ ܬܪܝ ܩܫܬܬ̈ܐ نفس ܡܢܕܝ، ܚܕ ܝܬܝܪ ܚܕ ܒܨܪ، ܡܪܒܥܐ ܕܣܚܐ ܩܕܡܝܐ، ܒܨܪ، ܡܪܒܥܐ ܕܣܚܐ ܬܪܝܢܐ. ܦܐ ܐܢܐ ܐܡܝܪܢ ܡܨܚ ܗܘܐ ܫܪܚ ܗܘܐ ܠܗ ܒܐܘܪܚܐ ܕܛܘܦܣܐ ܩܕܡܝܐ، ܐܡܝܪܢ ܛܘܦܣܐ ܩܕܡܝܐ، ܩܫܬܐ ܒܝܬ ܩܫܬܐ، ܡܪܒܥܐ ܕܝܗ، ܘܐܦ ܐܟܐ ܡܨܬ ܗܘܐ ܟܠ ܣܚܐ ܡܚܬ ܗܘܐ ܠܗ ܒܣܚܐ ܐܚܪܢܐ. ܬܐ ܐܬܚ ܗܕܝܐ ܠܕܘܪܫܐ.